कहलु चलिलु बापा घर भीतर को चले मु साग जोड़िए भाजी देछि पखाड़ दीटा खाइदेबु ना मु जीविनी तुम घर पवने पाप अछि एठी मते निश्वास नेला कष्ट हबो सेमिति कथाबार्ता करिमुनी ईसु काई सुनिया कष्ट लागु एमिति गोटे एडवाइस करछि जे ए सारा शहर सारा गोटिए चर्चा चली ईश्वर महापात्र भौणी गोटे चरित्र होइना बास राते से निजुको परपुरुष पर प्रेजेंट करछि को जजमा ए कथा सत ना मिछ अरे जहा हबार कथा तो हेई सरिलानी आउ सत मिछ जानी लाभ कोन एमिति समिति कहि त मते बुझाई देई परिबोनी मो प्रश्नर उत्तर न पाइला पर्यंत मु तुमको एंती पचाल चलथिबी को जजमा सेदिन राति रे किछि दुर्घटना घटिनी घटिछि सेदिन गिरियाटा तो पाखरु खसी आसी गोपियार हाथ गोड़ धरी गोपिया तो केमितिका पिला तू जानिचु भाई कथारे तरळे जाई ताको बासर घर को पुरेई देला हां जजमा बस मु जा संदेह करदिली ठीक से हई घटी गोपी की भाई मो भौंटा बड़ी बड़ी गला एमिति कथाबार्ता करिबुनी ईसु मते लाज लागी तम मोरे के लाज दिले सेदिन राति रे मते मिछ सत कहि तमे मते फेराई देइनो सेमिति मु किछि करिनी रे ईसु नाती से नष्ट जजा घर दूर पाछू नेला बेले तमे ताकू समर्थन कर न थांतो आगो तुमको देखिला तुलसी चौरा कथा मने पडुतला पूजा करबा को इच्छा होतला हेले भाई गुणा करबा को इच्छा होनी भाई तमे जानि पारुछ तो कोठी ठिया ही तमे कोन कथाबार्ता करूछ ताले ठिया कथाबार्ता करू जो मसाली रे तू सब पाल्टी जे भाई मंदिर परे घर को तमे मसाणी कुहनी कोनी तमे मसाणी परी ए बापा अरे तो भाई को एमिति कोन कथाबार्ता करू भाई तो छाड़ बापा जदि बंची थाते आ एई घरे ठिया हेई मो जे बुढ़ी मां को असम्मान तो करबा पई चेष्टा कर थाते ताले तांको भी मु धक्का मारी ए घर बाहर कर दे थाती दीदी कोन कहू गोपा भाई तमे एठू चली जाओ से दिन राति रो जंत्रणा मते ढेर आघात देछि किंतु मु मो मन को बुझी सारिछि मो पाप जहा को पहाड़ परी लागि थांता सी जते बले मते आपनार करी नेले ए घरु जीवा पई मो आगरे तिनी गारो टाणी देले से गारो को नै मु केमिति जाई थांती भाई मु मो मन को बुझेई सारिछि आ तमे भी तम मन को बुझेई दियो आ तमे जदि सेतिकी करि न परिबो ताहाले ताहाले मु भूली जेबी जे मोर केही जने बड़ भाई थिले तुम जते भूलिबू मु तोर सेते मने पड़ीबी काहेकि ना बापा मां मरी गला परे तते परा मु एई हाते रे बड़ करिछि तो देह टिके खराब हेले तो मुंडो पाखरे मु राति राति जगी बसिछि आ एते बड़ दुर्घटना को तू जतबले सहज रे ग्रहण करि नेलु मु काई मन कष्ट करिबी आसुची गोपा तो सुखरे मते मने पकेइबु कि नाही हेले तो दुखरे मते टिके निश्चय मने पकेइ देबु आ मु जते कष्ट रे थिले भी तो पाखु निश्चय आसीबी आसुची जजमा मो कथा जदि तुमको कष्ट देई थाए ताले तमे मते क्षमा करि दबो अरे मो कथा सुनु गोपाल ए गोपाल तो भाई को एमिति कथाबार्ता करबा तोर जमा ठीक हेलानी जजमा ए जजमा सारा गाँ को फेरुची जजमा सारा गाँ को फेरु अरे चकरा कौन है चिकिरे जजमा सारा गाँ को फेरुची कौन सर गाँ को फेरिची अरे ए चकरा तो कथा रे किछि ताଳ मेळ रहउनी म मु कोन कहू तू टिके बुझुलु अब तो बुझी पारुनी तो बुझे कि टिके सारा गाँ को फेरुची हेई पुणी सही सर गाँ को फेरिची अरे कथाटा कौन हेछि कहनु हौ हैला सिए तो सामने ठिया आइबो तू गळे बुझी पारिबुनी चकरा भाई कोन हेछि के आसुची गोपीनाथ चौधरी आसुची ता गाड़ी गाँ मुंडे लागू लागू मु धाई आसिली मु बहुत खुशी जजमा मो गोपी भाई आज आसुची तू तो जानि पाइन तो हां ए गोपी भाई चकरा रे मानिया को कहि दबु रे चकरा गोपी
फेरिଛି ସିଏ ଗୋପୀନାଥ ହେ ତମକୁ କୋଟି କୋଟି ମୁଣ୍ଡିଆ ମୋ ଗୋପିଆକୁ ତମେ ଗୋପୀନାଥ ଚୌଧୁରୀ କରିଦେଲ ସାବ କରି ଏ ଗାଁ ଦାଣ୍ଡରେ ଛିଡ଼ା କରିଦେଲ ଆଲୋ ଏଇ ଗୋପା ଆଲୋ ଶାଢ଼ୀକୁ ନେଇ ଏମିତି ମୁରୁକି ମୁରୁକି ହସୁଛି କ'ଣ ଆଲୋ ଯାଉନୁ ରୋଷେଇ ବାସ କରିବୁ ମୁଁ ଯାଉଛି ମୋ ଗୋପିଆଟାକୁ ସାଙ୍ଗରେ ଧରିକି ଆସିବି ଆଲୋ ଗୋପା ଏଇ ବିଷୟରେ ଦେଖିବି ବୋଲି ସେଦିନ ତାକୁ ମୁଁ କେତେ ପାଞ୍ଚଣରେ ପିଟିଥିଲି ଗୋପୀ ଗୋପୀ ଏ ଗୋପୀ ଆଇଲୁ ଆଇଲୁ ମୁଁ ତତେ ଟିକେ କୁଣ୍ଡେଇ ପକାଏ ହାତ ଶୁଣାଇଛି ମହିଳା ଶାଢ଼ୀ ପିନ୍ଧିଛୁ ମତେ କୁଣ୍ଡେଇ ପକେଇଲେ ମୋ ଡ୍ରେସ୍ ଅପରିଷ୍କାର ହେଇଯିବନି ତୋର ଜାଣିବା ଦରକାର ତୁ ଗାଁ ହେଲେ ମୁଁ ସହର ସଫା ସୁତୁରା ସହରକୁ ଛୁଇଁବାକୁ ଧୂଳିଆ ଗାଁର ଯୋଗ୍ୟତା ନାହିଁ ଗୋପୀ ଆଲେ ଗୋପା ଦେଖିଲୁ ଦେଖିଲୁ ଇଏ ମୋର ସେଇ ଗୋପିଆଟି ହଁ ମୁଁ ସେଇ ଗୋପିଆ ଦିନେ ବୁଢ଼ୀ ମାର ଏଇ ଅସନା ହାତରୁ ନ ଖାଇଲେ ଯାହା ପେଟ ପୁରୁ ନଥିଲା ହଁ ସେଇ ଗୋପିଆ ମୁଁ ବିବିଲୁ ତେଲ ସରିଗଲେ କାଉଁରିଆ କାଠି ଜଳେଇ ତୁ ଯାହାକୁ ଖୁଆଇ ଦେଉଥିଲୁ ସେଇ ଗୋପିଆ ମୁଁ ଗୋପୀ ତମେ କାହାକୁ କ'ଣ କହି ଯାଉଛ ତମ ମୁଣ୍ଡ ଠିକ ଅଛି ତ ହଁ ମୋ ମୁଣ୍ଡ ଠିକ ଅଛି ଗୋଟେ ଷ୍ଟାଣ୍ଡାର୍ଡଲେସ୍ ବୁଢ଼ୀ ମତେ ଆସି କୁଣ୍ଡେଇବ ମୁଁ ତୁ ଚୁପଚାପ ଛିଡ଼ାଇ ରହିବି ଗୋପୀ କାହାକୁ ତମେ ଷ୍ଟାଣ୍ଡାର୍ଡଲେସ୍ ବୁଢ଼ୀ ବୋଲି କହୁଛ ଯାହାକୁ ତମେ ଷ୍ଟାଣ୍ଡାର୍ଡଲେସ୍ ବୁଢ଼ୀ ବୋଲି କହୁଛ ସେଇ ବୁଢ଼ୀ ମା ତମ ଷ୍ଟାଣ୍ଡାର୍ଡ ବଢ଼େଇଛି ଗୋପିଆରୁ ତମକୁ ଗୋପୀନାଥ ଚୌଧୁରୀ କରିଛି ହଁ ଗୋପିଆ ଥିଲି ଏଇଠି ଥିଲି ହେଲେ ସେ ମତେ ଗୋପୀନାଥ ଚୌଧୁରୀ କରି ଭୁଲ କରିଛି ସେ ଆଉ କେବେ ଗୋପିଆକୁ ପାଇବନି ଗୋପିଆକୁ କେବେ ପାଇବନି ହଜିଗଲୁ ରେ ଗୋପିଆ କେତେ ଆଉ ତତେ ଖୋଜିବି ଏ ବୁଢ଼ୀ ମା କଥା କ'ଣ ତୋର ଜମା ମନେ ପଡୁନି ପିଲାଦିନେ ଏଣେ ତେଣେ ଚାଲି ଯାଉଥିଲୁ ବୋଲି ଲୁଗା କାନିରେ ଗଣ୍ଠି ପକେଇ ରଖିଥିଲି ଆଜି ଗଣ୍ଠି ଫିଟିଗଲା ବୋଲି ତୁ ହଜିଗଲୁ କେତେ ଆଉ ତତେ ଖୋଜିବି ରେ ଧନ କିଏ ଦବ ମତେ ତ ଖବର ଢିଙ୍କି କୁଟା ନାଲି ଚାଉଳର ଭାତ କାଳି ଗାଈ କ୍ଷୀର ଆରେ ସେସବୁ କ'ଣ ତୋର କିଛି ମନେ ପଡୁନି ତୋର କିଛି ମନେ ପଡୁନି ଏ ଗୋପୀ ଏ ବୁଢ଼ୀ ମା କଥା କ'ଣ ତମର ଜମା ବି ମନେ ପଡୁନଥିଲା ତମେ ଭୁଲି ଯାଉଛ କେମିତି ଏଇ ଗାଁ ଦିନେ ତମକୁ ସହର ନେଇଥିଲା ସେ ସହରରେ ପହଞ୍ଚି ସାରିବା ପରେ ସେ ଗାଁ ରାସ୍ତାକୁ ମୁଁ ଭୁଲି ସାରିଛି ଆରେ ଗାଁ ରାସ୍ତା ସିନା ଭୁଲି ଯାଇଛୁ ଏ ଗାଁ ତ ମନେ ଥିବ ବୁଢ଼ୀ ମା ତ ମନେ ଥିବ ହଁ ମା ବୁଢ଼ୀ ମା ମୋର କିଛି ମନେ ନାହିଁ ମୋର ସବୁ ଭୁଲି ଗଲୁ କିଛି ମନେ ରଖିଲୁନି ସବୁ ଭୁଲି ଗଲୁ ତୁ କିଛି ମନେ ରଖିଲୁ ବୁଢ଼ୀ ମା ତୁ କାହା ଉପରକୁ ହାତ ଉଠେଇଦେଲୁ
ସିଏ ଆଉ ତ ଗୋପିଆ ହେଇ ନାହାନ୍ତି ଲୋ ସିଏ ପରା ଗୋପୀନାଥ ଚୌଧୁରୀ ହେଇ ଯାଇଛନ୍ତି ରୁହ ଗୋପା ବୁଢୀ ଠାକୁରାଣୀର ମାଡ଼ ଗାଳି ମତେ ଗୋପିଆରୁ ଗୋପୀନାଥ ଚୌଧୁରୀ କରେଇছে ସେ ଥରେ ଶାସନ କଲେ ମୁଁ ଯଦି ଏଇ ଜାଗାରେ ପହଞ୍ଚି ପାରିଛି ସେ ବାରମ୍ବାର ଶାସନ କଲେ ମୁଁ କୋଉ ଜାଗାରେ ପହଞ୍ଚି ପାରିବି ତମେ ଅନୁମାନ କରିପାରୁଛ ତ एते डेरी କରିଦେଲୁ एते डेरी कली तू କରିଦେଲୁ तू मारलो तमाळा बुढी मते मार तू हाथ रे आज जते बड़ अछि तू मते मारलो तमाळा बुढी तमाळा बुढी तोर एई हाथ मो भाग्य रेखा को टाणी भोकरे आउटू पाउटू हेले तू तोर एई असन हाथ रे मते मो मुंड धरी खाइबा को देइचु आ बाकी रहिला तोर एई चिरा मोइया पणंत कानी मने पकेलु लो बुढी खरा दिने दळुआ पोखर रे बुढ़ी बुढ़ी आखि नाली करी घर को आसिले तू पूरा यही चिरा मोइया पणत कानी रे मो मुह पोछि दो गाँ दांडर धूली दूसर घर को फेरिले तू पूरा यही चिरा मोइया पणत कानी रे मो देह झाड़ी दो हेलो ए बुढ़ी तोर चिरा मोइया पणत पानी आउ का पाई कोन हेई पारे हेले गोपिया पाई श्रीमंदिर नेत ठारू आहुरी बड़लो आहुरी अधिका आहुरी गोपी गोपी रे कहला लो ए गोपी कोन एई पोशाक रे ना तू भारी सुंदरिया देखा जाउछु मां ए पोशाक तते भारी बढ़िया मानुछि हेई मते मरण न हेला जा ए देखिना कथा कहू मो छुआटा को केमिति मो खुणी पकाउछि किछि हबनी लो मोर किछि हबनी एथरा से मानिया देखिबो ता पुआ आ मो नाती भितरे फरक मो नाती त साहेब आउ ता पुआ छे नहीं बुढ़ी माँ सेमिति कहनी बुढ़ी माँ सेमिति कहनी ए गोपिया कौन है लो गोपिया रे कौन हो ए जो एमिति करबाकू कोन कहंती एमिति करिबाकू हां हां एमिति करिबाकू सैल्यूट हां हां सालूट हां हां सालूट कर हां हां मो सहितरे तते गोटाई करंती बुढ़ी माँ हां तू एका नुह तो संगरे मु भी सैल्यूट करिबी से सैल्यूट रो अधे तोर आउ अधे मोर समय तो लिथो बटे जाउछि घुरी भाग्य साथे राजा एठी हुए भिखारी गोपीनाथ बड़ मनीषा विश्वास जहाको कालू देला से विषा समय साथी रे सबु तो बदले एई तो कहानी संपर्क अधे तोरा अधे मोरा अधे तोरा अधे मोरा अधे तोरा अधे मोरा अधे तोरा अधे मोरा अधे तोरा
କିଏଲୋ ମା କିଏଲୋ ତୁ ଚିହ୍ନା ନାହିଁ କି ଜଣା ନାହିଁ ଆମ ସମସ୍ତଙ୍କୁ ଏମିତି ବୁଲି ବୁଲିକି ମୁଣ୍ଡିଆ ମାରୁଛୁ ଭାରି ସଂସ୍କାରୀ ଘରର ଝିଅଟି ପରି ଲାଗୁଛୁ ତୋ ବାପା ମା ତତେ ନିଶ୍ଚୟ ସଂସ୍କାର ଶିଖେଇଛନ୍ତି କହିଲୁ କହିଲୁ ମା ତୁ କିଏ କହିଲୁ ମୁଁ ଆପଣମାନଙ୍କୁ ପ୍ରଥମ ଥର ପାଇଁ ଦେଖୁଛି ହଁ। ଗୋପୀଙ୍କ ଠାରୁ ମୁଁ ସବୁ କିଛି ଶୁଣିଛି ସେଇଥିପାଇଁ ଦେଖି ଦେଖୁ ମୁଣ୍ଡିଆ ମାରିଦେଲି ଓହୋ କେତେ ମିଠା ଲୋ ତୋ କଥା ଦୀପଦ ଯେମିତି ସୁନ୍ଦରୀଟିଏ ହେଇଛୁ ସେମିତି ତ କଥା ଦୀପଦ ବି ମିଠା ମୋ ପେଟ ପୁରି ଯାଉଛି ତୁ ରହ ମୁଁ ଗୋପୀକି ପଚାରୁଛି ତୁ କିଏ ଗୋପିଆ ଗୋପିଆ ଏ ଗୋପିଆ କହିଲୁ କହିଲୁ ସେ ଝିଅଟି କିଏ କହିଲୁ ସେଇ ଝିଅ ପା କଣ ସେଇ ଝିଅ ପା ତୁ ଯାହା କଥା କହୁନଥିଲୁ କଣ କଥା ଯୋଉ କଥା କହୁଥିଲୁ ଏବେ ହଁ ଭଲ ଘରର ଝିଅଟା ଭଳିଆ ଲାଗିଲା କୁଳିନ ଘରର ଝିଅଟି ବୋଲି କହିଦେଲି ହଁ। ହେଲେ ସିଏ ତା ପରିବାର କଣ କୁଳିନ ନା ସିଏ କୁଳିନ ଆମ ସେଇ କୋଳିଆ ଘର ଝିଅ କୁଳିଆ ଘରର ଝିଅ ଆରେ କହୁନୁ ସେ ଝିଅଟା କିଏ ତୋ ସାଙ୍ଗରେ କାହିଁକି ଆସିଛି କହୁନୁ ସେ ସଂସାରୀ ଘର ଝିଅ ପା ସଂସାରୀ ଘରର ଝିଅ ହଁ। ଆରେ ସଂସାରୀ ଘରର ଝିଅ କଣ ଭଲ ଘରର ଝିଅଟି ଭଳି ଲାଗିଲା ସଂସ୍କାର ଘରର ଝିଅଟି ବୋଲି କହିଦେଲି ଆମ ସେଇ ଝିଅ ତୁ ଏତେ ଥର କଣ ପଚାରୁଛୁ ଏ ବୁଝେଇକି କହୁନୁ ସେ ଝିଅଟା କିଏ କେମିତି ବୁଝେଇବି ଆରେ ସେଇ ଝିଅ ପା କଣ ସେଇ ଝିଅ ହଉଛୁ ବା ଏରେ କହୁନୁ ସେ ଝିଅ କିଏ କଣ ସେଇ ଝିଅ ପା କଣ ସେଇ ଝିଅ ତୁ ମୁଁ ଇଏ ସିଏ କେତେ କଥା କହୁଛୁ ଏରେ କହୁନୁ ସେ ଝିଅ କିଏ ଗୁଞ୍ଜନକୁ ମୁଁ ବାହା ହେଇଛି ତୋର ଅଧେ ମୋର ଅଧେ ତୋର ଅଧେ ମୋର ওইরে হেই পরে গোটাই মাই পথাউ থাউ তু আউ গোটাই মাই পড়িলু ওইলো এ টকি তোর এই বুদ্ধি বাহা হবা টকাটাকু বাহা হেই পড়িলু মো গোপাল সৌতুণী হেই গলু ପରର ଅଭାବ ଥିଲା ନା ମୋ ଠାରୁ ତମେ ପ୍ରତିଶୋଧ ନେବାକୁ ଚାହୁଁଥିଲ ପରର ଅଭାବ ନଥିଲା ଗୋପା ମୁଁ ବାହା ହେବାକୁ ଚାହୁଁନଥିଲି ସେଇଥିପାଇଁ ବେଦରୁ ବରକୁ ଫେରେଇ ଦେଇଥିଲି ଯେତେବେଳେ ମରିବା ପାଇଁ ଦିନ ଗଣୁଥିଲି ଏଇ ଗୋପୀ ଆମ ଘରକୁ ଆସିଲେ ତାଙ୍କଠାରୁ ସବୁ ଦୁଃଖ କଥା ଶୁଣି ସାରିବା ପରେ ମୁଁ ଭାବିଲି ମୁଁ ତ ମରିଯିବି ମରିବା ପୂର୍ବରୁ ତାଙ୍କୁ ଗୋପୀ ଆରୁ ଗୋପୀନାଥ ଚୌଧୁରୀ କରିଦେଲେ କ୍ଷତି କଣ ସେଇଥିପାଇଁ ମୁଁ ଗୋପୀକି ବାହା ହେଇ ପଡ଼ିଲି ଆମର କଥା ଥିଲା ମତେ ସେ ବାହା ହେଇ ସାଇଲା ପରେ ମୋର ସମସ୍ତ ସମ୍ପତ୍ତି ତାଙ୍କର ହେଇଯିବ ତାପରେ ସେ ମତେ ଅଳିସି ଲୋକଣୀ ବେଶରେ ମଶାଣିରେ ଛାଡ଼ି ଦେଇ ପୁଣି ସେ ତାଙ୍କ ଘରକୁ ଫେରି ଆସିବେ ହେଲେ ମୋ ଭାଗ୍ୟ ମୋ ସହିତ ଏମିତି ଗୋଟେ ଖେଳ ଖେଳିଲା ଯେ ମେଡିକାଲ ରିପୋର୍ଟ ଆସିଲା ବେଳକୁ ମୁଁ ମୋ ମଥାରେ ସିନ୍ଦୁର ପିନ୍ଧି ସାରିଥିଲି ଆପଣମାନେ କୁହନ୍ତୁ ମଥାରେ ସିନ୍ଦୁର ପିନ୍ଧି ସାରିବା ପରେ ମୁଁ ତାକୁ କେମିତି ପୋଛି ଦେଇଥାନ୍ତି କେମିତି ଗୋଟେ ଓଡ଼ିଆ ଘରର ଚଳଣିଟାକୁ ମୁଁ ଭାଙ୍ଗି ଦେଇଥାନ୍ତି ନା ଓଡ଼ିଆ ଘରର ଚଳଣିକୁ ତମେ କାହିଁକି ଭାଙ୍ଗିଦବ ତମେ ତ ଏଠିକି ମୋ ସଂସାର ଭାଙ୍ଗିବାକୁ ଚାଲି ଆସିଲ ମୋ ଜୀବନ ନଷ୍ଟ କରିବାକୁ ଏଠିକି ଚାଲି ଆସିଲ ଏ ଗୋପା ତମେ ଯାହା ଭାବୁଛ ସେମିତି କିଛି ଘଟିବନି ସେ କଥାର ଗ୍ୟାରେଣ୍ଟି ତମେ ମତେ ଦେଇପାରିବ ସୌତୁଣୀ ହେଇ ସିଏ ମୋ ସୁଖରେ ଭାଗ ବସାଇବନି ଏ କଥାର କାଗଜରେ ତମେ ଲେଖି ଦେଇପାରିବ କୁହ ଚୋରାବାଲିରେ ଚାଲିଲେ ଅବସ୍ଥା ଯାହା ହୁଏ ମୋ ଅବସ୍ଥା ଏବେ ଠିକ ସେଇଆ ହବ ଗୁଞ୍ଜନର ତ ଷ୍ଟାଟସ୍ ଅଛି ହେଲେ ମୋର ତ କିଛି ନାହିଁ ମୁଁ ଜାଣିଛି ଗୋପୀ ୟା ପରେ ତମେ ମତେ ପାଦରେ ଆଡ଼େଇ ଦବ ନାଇଁ ଗୋପୀ, ନାଇଁ ଗୋପା। ତମେ ଯୋଉଦିନ ସେମିତି ଅନୁଭବ କରିବ ମୁଁ ଏ ଘର ଛାଡ଼ିକି ଚାଲିଯିବି ଯଦି ମୁଁ ଏ ଘର ଛାଡ଼ିକି ନ ଗଲି ତାହେଲେ ତମେ ଆଉ ଜେଜେମା ମିଶି ମତେ ବିଷ ଦେଇ ମାରିଦବ ଏ ଗୋପା ମୁଁ ଏଠିକି ତମ ସୌତୁଣୀ ହବା
କହିବାକୁ ଆସିଲି କି ତମକୁ ଟିକେ ଇର୍ଷା ବି କରୁନି। ବରଂ ସହର ଆକାଶରେ ଉଡୁଥିବା ଗୁଡ଼ିଟା ପବନ ଆଣି ମତେ ଏଇଠି ଫିଙ୍ଗି ଦେଲା। ଏ ଗୋପ, ମୁଁ ତମକୁ ହାତ ଯୋଡୁଛି, ମତେ ଟିକେ ଏଇଠି ରହିବାକୁ ଦିଅ। ମୁଁ ତମ ଗୋଡ଼ ତଳେ ପଡୁଛି। ମୋ ଗୋଡ଼ ତଳେ ପଡ଼ିବା କିଛି ଦରକାର ନାହିଁ। ମୁଁ ତମ ପାଇଁ କିଛି କରିପାରିବିନି। ଏଇ ବୁଢ଼ୀ ଠାକୁରାଣୀର ଗୋଡ଼ ତଳେ ପଡ଼। ସେ ଯୋଉ ନିଷ୍ପତ୍ତି ନେବ ମୁଁ ତାକୁ ମାନି ନେବି। ଆମେ ସମସ୍ତେ ମାନି ନେବୁ। ପଡ଼ିବାର ଅଛି ଯଦି ତାହାରି ଗୋଡ଼ ତଳେ ପଡ଼। ମୁଁ ମାନି ନେବି। ସେ ଯାହା କହିବେ ମୁଁ ମାନି अरे कांदी कांदी चली जाऊ कुआड़े ଜେଜେମା, ଆପଣ କୁହନ୍ତୁ, କୁଡ଼ିଟା ଉଡ଼ି ଉଡ଼ି ଆସି ଏଠି ପଡ଼ି ସାଇଲା ପରେ ସିଏ ଏବେ କୋଉଠିକି ଉଡ଼ିକି ଯିବ? କୁହନ୍ତୁ ଜେଜେମା। ହଁ, ସିଏ ତାକୁ ବାଧ୍ୟ କରିବ, ବାଧ୍ୟ ଉଡ଼ି ଯିବାକୁ ବାଧ୍ୟ କରିବ ତାକୁ। ତାହେଲେ ଆଉ ଠିଆ ହେଲେ କାହିଁକି? ପୋଛି ଦିଅନ୍ତୁ ତା ମଥାରୁ ସିନ୍ଦୁର। ସେତିକି ହେଇଗଲେ ମୋ ଝିଅକୁ ମୁଁ ସାଥିରେ ନେଇଯିବି। ନମସ୍କାର ଆଜ୍ଞା। ସିନ୍ଦୁର ହେଉଛି ଗୋଟିଏ ସାମାଜିକ ଶୃଙ୍ଖଳା। ଗୋଟିଏ ନାରୀ ମଥାରେ ଥରେ ସିନ୍ଦୁର ଲାଗି ସାରିବା ପରେ ସେ ସଂସାର ଖୁଣ୍ଟରେ ବାନ୍ଧି ହେଇଛି। ଆଉ ମୋ ଝିଅ ଯଦି ଏ ଘର ପାଇଁ ଅଦରକାରୀ, ତାହେଲେ ଶୃଙ୍ଖଳ ଖୋଲି ଦିଅନ୍ତୁ, ମୁକ୍ତ କରିଦିଅନ୍ତୁ ତାକୁ। ए बुढ़ी माँ सार कौन पचारुଛନ୍ତି परा ତୁ ଚୁପ ହେଇ ଠିଆ ହ। ମୁଁ ଜାଣେ ଏ କଥା ଶୁଣିଲେ ତମକୁ ବହୁତ କଷ୍ଟ ଲାଗେ, କିନ୍ତୁ ମଶାଣୀ ରାସ୍ତାରେ ଚାଲୁ ଚାଲୁ ମୋ ଝିଅ ଗୁଞ୍ଜନ କାହିଁକି ସଂସାର ରାସ୍ତାରେ ପାଦ ଦେଲା ସେ କଥା ମୁଁ କହିପାରିବିନି। ନା, କେହି କିଛି କହିପାରିବନି। କେହି କିଛି ଜାଣିନା। ସବୁ ଘଟଣା ଗୁଡାକ ଆପେ ଆପେ ଘଟିବ। ମୁଁ ଜାଣେ এই কথাটা ତମକୁ ବହୁତ କଷ୍ଟ ଦେବ, ହେଲେ ମୋର ଷ୍ଟାଟସ୍ ଯାହା, ମୁଁ କାହିଁକି ଗୋପୀକୁ ଚଏସ୍ କରିଥାନ୍ତି? ଗୋପୀର ଅଭାବପଣ ଆଉ ଗୁଞ୍ଜନର ମୃତ୍ୟୁ ତାରିଖ ଏମିତି ଗୋଟେ ପ୍ରସ୍ତାବରେ ରାଜି କରିବାକୁ ବାଧ୍ୟ କଲା। ମୁଁ ତମର କିଛି କଥା ଶୁଣିବାକୁ ଚାହୁଁନି। ଇଏ ତମର ବଡ ବଡିଆ କଥା ବାବୁ। ମୋର ଏ ଝାଟି ମାଟି ଘରେ ତମ ଝିଅ ଚଳି ପାରିବନି। ଦଶା ଭଲ ଅଛି ତା ଝିଅକୁ ସାଙ୍ଗରେ ନେଇ ଚାଲିଯାଅ, ତା ନହେଲେ ତଣ୍ଟିଆ ମାରି ବାହାର କରିଦେବ। ଗୋଟିଏ ଝିଅ ସିନ୍ଦୁର ମାରିବା ପୂର୍ବରୁ ସେ ବାପ ଘରର ଝିଅ ହେଇଥାଏ, ହେଲେ ସିନ୍ଦୁର ମାରି ସାରିବା ପରେ ସେ ଶାଶୁ ଘରର ବୋହୂ। ସେ ଆପଣଙ୍କ ସମ୍ପତ୍ତି ହେଇଯାଇଛି। ଆପଣ ତାକୁ ଘରେ ରଖିବେ କି ବାହାରେ ଫିଙ୍ଗି ଦେବେ ସେ ଦାୟିତ୍ୱ ଆପଣଙ୍କର। ହେଲେ ମୋ ନିଷ୍ପତ୍ତି, ଗୁଞ୍ଜନର ଯଦି ମରିବାର ଥାଏ ତାହେଲେ ସେ ଏଇଠି ମରିବ, ତା ଶାଶୁ ଘରେ ମରିବ, ବାପ ଘରେ ନୁହେଁ। ନିଷ୍ପତ୍ତିଟା ଆପଣ ଯାହା ନେବେ। ଆସୁଛି, ନମସ୍କାର। ଆସୁଛି ରେ ମା, ହାଫ୍ ପେସେନ୍ସ। ମୁଁ ଗାଡ଼ି ପାଖରେ ଅପେକ୍ଷା କରୁଛି। हेलो ए बुढ़ी माँ तू घरर मुरबी एमिति कौन होचु तू टिके बुझी जाउनु ମତେ କିଛି ବୁଝେଇବା ଦରକାର ନାହିଁ। ମୁଁ ଯାହା ବୁଝିଛି ଠିକ ବୁଝିଛି। नहीं बुढ़ी माँ तू किछि बुझिनु जहाँ बुझिछु भूल बुझिछु जानिछु बुढ़ी माँ किते भलो लोक ए माने बहुत धनी लोक लो कोटिपति नुहे ता ठारू भी आहुरी अधिका जानिछु बुढ़ी माँ मो गाड़ी भितर जो टंका भर्ती आटासटा अछि से सब टंका होची गुंजन रो जो साहेब पोशाक देखि तू खुशी हो जाइतलु से साहेब पोशाकटा ए गुंजन पैसा रे किना जाइछि ओनी नेता पोशाକ ଦରକାର ନାହିଁ। ମୋର ଗୋପୀନାଥ ଚୌଧୁରୀ ହବା। ଯୋଉ ଗୋପିଆ ଥିଲୁ ସେଇ ଗୋପିଆ ହେଇଯା। ହଇର ହେଇ ଛତର ଖାଇ ଏଠୁ ଯିବୁ ନା ମାଡ ମାରି ବାହାର କରିବୁ। ଓରି ନାତିକି ବାହା ହେଇ ପଡ଼ିଲୁ। ଓରି ନାତିକି ବାହା
भाई कहीं मो मुंड को ततौचु कहलु देखिबु आइना तो पिठी रे पोखरी खोल दे आलो देखिबु ए तू भीतर को जा भीतर को जा केते बुझेली केते आकुति बिनती हेले हेले केई भी मो कथा सुनिलेनी एते राति रे मु कुआडे जेबी कोठी रहिबे मो कोठी रहिबे नाई लो तोर एते राति रे कुआडे जेबा दरकार नाही एठी एठी तू रहिबु ए अंधार राति रे तू कुआडे भी जीबुनी सुनो एठी रहिबु केबे मो भीतर घर को पसिबा को चेष्टा करिबुनी कि केबे कौनसी कथा रे मो गोपा ठारू तू भाग्य मागिबुनी रखिबी जे माँ तम कथा मु निश्चय रखिबी कोउ दिन केबे भी तम ठारो भाग मागिबिनी ना स्वामीर भाग मागिबी ना सुखर भाग मागिबी किछि भी भाग मागिबिनी केबे भी मु कहिबिनी अधे तोर अधे मोर এই বদে কপালর ভাগ্যর ঘরে অল্প দিন কুথিলা গল্প লেখারে সিন্দুরা বি বেড়ে বেড়ে মূল্যহীন রে দিন সিনা চলি যায় রয়ে চিহ্ন রে তথাপি হৃদয় অতিরথয় সবাকু হবত অধিকার অধে তোরা